ໄດ້ບຸນຢູ່ເດ້. ສະນັ້ນພີ່ນ້ອງຍາດໂຍມມານີ້ ຖືວ່າມາສັ່ງສົມບຸນ ສຸໂຂ ປຸນຍັດສະ ອຸດຈະໂຍ ການສັ່ງສົມບຸນນຳຄວາມສຸກມາໃຫ້ນະ. ໝ່ອງຫັ້ນມີບຸນ ໝ່ອງຫັ້ນສ້າງກຸສົນ ໄປເອາະເຍາະໄປໂລດເນາະ ເອາະເຍາະໄປ. ນີ້ລະເພິ່ນວ່າ ຮັກກັນເຖິງຊິຢູ່ຟາກຟ້າກ້ຳປາຍເຂົາຂຽວ ກໍຄືຢູ່ຫໍແຫ່ງໂຮງດຽວກັນ ຊັງກັນ ບໍ່ແລຫຼຽວຕາຕໍ່ ຄືປ່າໄມ້ຂອບຟ້າມາບັງພຸ້ນແລ້ວນະ. ຄັນເຮົາມີໃຈເມດຕາ ປາດຖະໜາໃຫ້ຜູ້ອື່ນມີຄວາມສຸກ, ກະລຸນາປາດຖະໜາໃຫ້ຜູ້ອື່ນພົ້ນທຸກ, ມຸທິຕາພອຍຍິນດີເມື່ອຜູ້ອື່ນໄດ້ດີ, ອຸເບກຂາ ແປວ່າວາງໃຈເປັນກາງ ບໍ່ຊ້ຳເຕີມນະ. ອຸເບກຂາແປວ່າເສີຍມອງ ບໍ່ແມ່ນເສີຍເມີຍເດ້ນະ. ຍາມເຂົາລົ້ມກໍຊ່ອຍນະ, ຊ່ອຍບໍ່ໄດ້ທາງໜຶ່ງກໍຊ່ອຍໄດ້ທາງໜຶ່ງນະ, ຊ່ອຍອັນຢ່າງໜຶ່ງໃຫ້ໄດ້ວ່າດອກ ນັ້ນນະ ບໍ່ຊ້ຳເຕີມ. ລາງເທື່ອເຂົາປະສົບກັບເຫດທີ່ເຂົາສ້າງມາ ຖືວ່າສັດໂລກເປັນໄປຕາມກຳ ເຮົາບໍ່ໄປຊ້ຳເຕີມນະ, ວາງໃຈເປັນກາງ ຕົວນີ້ລະ ບໍ່ແມ່ນວ່າເຊີຍນະ. ຄັນເຂົາທຳຄວາມເສຍຫາຍຜິດສິນຜິດທຳ ກໍຕ້ອງຮັບກຳ ໂທດຂອງກົດໝາຍນະ ໄດ້ຮັບທັງກົດໝາຍນະ ກົດແຫ່ງກຳນະ ກົດແຫ່ງກຳນີ້ຍຸຕິທຳສະເໝີນະ. ເຮົາກໍບໍ່ໄປຊ້ຳເຕີມດອກ ແມ້ແຕ່ຕົວເຮົາເນາະ ກໍຍັງເຈີຄືກັນ ມາຢູ່ໃນໂລກນີ້ ເກີດມາດ້ວຍກຳ ຢູ່ດ້ວຍກຳ ກິນດ້ວຍກຳ ເພິ່ນວ່າ. ແຕ່ບໍ່ແມ່ນວ່າໃຊ້ກຳຢ່າງດຽວເດ້ ບາງຄົນນະ ເກີດມາຫຍັງ ເກີດມາໃຊ້ກຳ ກຳຄືການກະທຳຫັ້ນນະ ທຳດີໄດ້ດີ ທຳຊົ່ວໄດ້ຊົ່ວ ກັນລະຍານະກາລີ ກັນລະຍານັງ ປາປະກາລີຈະປາປະກັງ ອັນນີ້ເຮົາທ່ອງໄດ້ທຸກຄົນ ທຳດີໄດ້ດີ ທຳຊົ່ວໄດ້ຊົ່ວ. ທາງຫຼວງປູ່ພຸດທະທາດເພິ່ນວ່າ ຕັດຄຳວ່າໄດ້ ກໍຍັງຖືວ່າສົມບູນແບບຢູ່ ຂໍ້ຄວາມ ທຳດີດີ ທຳຊົ່ວຊົ່ວ ເວົ້າ ທຳບໍ່ດີ ຄິດບໍ່ດີ ເວົ້າບໍ່ດີຈັ່ງຊີ້ນະ ມັນກໍເກີດຂຶ້ນທັນທີ ບໍ່ຕ້ອງລໍຄຳວ່າໄດ້. ເວົ້າດີ ຄິດດີ ທຳດີກໍໄດ້ທັນທີ ຄັນວ່າຊົ່ວ ຄິດຊົ່ວ ທຳຊົ່ວກໍໄດ້ຮັບທັນທີນະ. ຮຽກວ່າທຳດີດີທັນທີ ທຳຊົ່ວຊົ່ວທັນທີ ໂດຍຕັດຄຳວ່າໄດ້ກໍຍັງສົມບູນ. ໝາຍຄວາມວ່າບາງຄົນນີ້ເນາະ ໄປທຳບຸນກຸສົນໝ່ອງຫັ້ນໝ່ອງນີ້ ຄືບໍ່ໄດ້ຮັບຜົນຕອບແທນ ໄດ້ສວຍເນາະ ໄດ້ລວຍເນາະ ໄດ້ມັ່ງມີ ເອົາເຂົ້າຄັກ ຄືບໍ່ຖືກລອດຕະລີເນາະ ເພິ່ນວ່າ. ເຂົາບໍ່ໄປວັດຟັງເທດ ຄືລວຍແທ້ ເພິ່ນວ່າ ຄືຖືກລອດຕະລີ ເພິ່ນວ່າ. ອັນນັ້ນເພາະວ່າເຮົາໄປຕີຄວາມໝາຍວ່າທຳດີໄດ້ຂອງດີ ທຳດີຕ້ອງໄດ້ວັດຖຸດີ ຫຼືທຳດີຕ້ອງໄດ້ລວຍ ຖືກລອດຕະລີ ໄດ້ສວຍ ໄດ້ຄົນຍ້ອງຈັ່ງຊີ້. ໄອ້ສິ່ງນັ້ນມັນເປັນຜົນພອຍໄດ້. ຄຳວ່າທຳດີໄດ້ລວຍ ໄດ້ຄົນຍ້ອງ ຖືກລອດຕະລີ ຖືກຫວຍ ທັງນັ້ນນີ້ເປັນຜົນພອຍໄດ້ນະ. ບາງຄົນທຳດີອາດຊິຖືກດ່າກໍມີ ທຳດີອາດຊິຖືກລົດຊົນກໍມີ ແຕ່ວ່າຄວາມໝາຍນີ້ຄືດີ ມັນດີຕໍ່ຈິດໃຈນັ້ນນະ. ສ່ວນຢ່າງອື່ນນີ້ເປັນເລື່ອງຂອງກົດອິດຖະປັດຈະຍະຕາ ສິ່ງນີ້ມີ ສິ່ງນີ້ຈຶ່ງມີ. ຈັ່ງວ່າທຳດີໃຫ້ຖືກຄົນ ໃຫ້ຖືກການພ້ອມເດ້. ທຳດີນີ້ກໍໄດ້ ຖືກຄົນ ຖືກການ ແລ້ວກໍທຳດີຕໍ່ເນື່ອງ ບໍ່ແມ່ນວ່າທຳດີປີສອງປີລະ ຈັ່ງມາເຂົ້າວັດຟັງທຳອີກເທື່ອໜຶ່ງ. ໂອ້ຍ ເຄີຍໃສ່ບາດບໍ່ຜູ້ນີ້ວ່າ ເຄີຍໃສ່ຢູ່ປີກາຍວ່າ ເຄີຍມາເຂົ້າວັດຟັງທຳ ເຄີຍຢູ່ປີກ່ອນນີ້ວ່າ ມັນກໍເລີຍຊິໄດ້ດີທັນທີກໍບໍ່ໄດ້. ທຳດີບໍ່ຖືກຄົນ ເຮົາໄປຊ່ວຍເຫຼືອໂຈນ ໂຈນໄປປຸ້ນງົວປຸ້ນຄວາຍມາ ລັກຂະໂມຍ ຜິດສິນຜິດທຳມາ ເຮົາພັດໄປຊ່ວຍ ຊ່ວຍໃຫ້ເຂົາໄດ້ໝ່ອງຢູ່ຫຼົບຕຳຫຼວດຈັ່ງຊີ້ ເຮົາກໍເປັນຜົນພອຍໄດ້ບັດ ຄື ແລ້ວເຂົາຮຽກວ່າວິບາກ ຮັບຜົນ ຜົນຂອງການກະທຳ ມັນຈະໄດ້ຮັບຊື່ຂອງໂຈນ. ທຳດີ ຊ່ອຍໃຫ້ເຂົາຫຼົບ ໃຫ້ເຂົາຊ່ອນ ອັນນັ້ນຄືຖືກຈັບໄປນຳເຂົາ ລາງເທື່ອເປັນຜູ້ປະກັນ ຊື້ລົດ ຊື້ບ້ານ ຜູ້ຊື້ລອຍໜີ ຜູ້ຄ້ຳປະກັນນະຮັບວິບາກກຳ. ໂອ້ ກູອຸດສ່າຊ່ອຍ ຍັງມາກູ້ມາໃຊ້ໜີ້ມັນອີກ ເພິ່ນວ່ານະ. ນີ້ກໍເພາະວ່າເຮົາທຳດີຜິດຄົນ ບໍ່ເບິ່ງໜ້າເບິ່ງຫຼັງນະ. ມັນການກະທຳ ຫຼືວ່າກຳພືດສັນດານເປັນຈັ່ງໃດ ເຮົາເພິ່ນວ່າມີຕົ້ນຊາດ ຊ່ອຍໂຈນມັນກໍບໍ່ໄດ້ບຸນແດ່ເນາະ. ທຳນີ້ແຫຼະ ທຳດີບໍ່ໄດ້ດີ ເພາະວ່າທຳຄຸນບູຊາໂທດ ໂປດສັດ ໄດ້ບາບນັ້ນນະ. ເພາະເຮົາໄປຊ່ອຍໂຈນ ຕ້ອງປ່ອຍໄປຕາມກົດຂອງກຳ ກົດໝາຍ ກົດແຫ່ງກຳຈັດການ. ແລ້ວກະທຳດີຖືກການນະ. ທຳດີຖືກການ ໝາຍຄວາມວ່າ ລາງເທື່ອເຮົາມາຈັງຫັນຢູ່ ຫັນມາຍາມມື້ແລງ ແນ່ ມັນກໍບໍ່ແມ່ນໄດ໋ ແມ່ນບໍ່? ຢາກຖວາຍອາຫານ ຫຼືວ່າເຄື່ອງນຸ່ງຫົ່ມ ທີ່ຢູ່ອາໄສ ຢາຮັກສາໂລກ ເຮັດບໍ່ຖືກນະ. ລາງເທື່ອໄປຊື້ອັນບັກສອງຊາວມາຖວາຍຍາຄູ ຈັ່ງຊີ້ກໍບໍ່ແມ່ນນະ. ຊື້ຢາສູບແດ່ ຊື້ຂອງເມົາ ຝິ່ນ ກັນຊາ ມາໃຫ້ຄູບາ ເມົາຢູ່ນຳກັນບໍ່ໄຫວນະ. ເຮົາໃຫ້ທານຄືວ່າໄດ້ບຸນ ມັນກໍບໍ່ໄດ້ແລ້ວ ເອົາຂອງເມົາເນາະມາຖວາຍ ອາວຸດ ເພາະວ່າຫຼັກພຸດທະສາສະໜານີ້ເພິ່ນຫ້າມຢູ່ແລ້ວ. ຄະລືຫັດທີ່ປະຕິບັດນີ້ ຫຼັກຄະລືຫັດຕ້ອງຄວນລະວັງ ຄືມິດສາອາຊີວະ ບໍ່ໃຫ້ຄ້າມະນຸດນະ ບໍ່ໃຫ້ຄ້າອາວຸດ ບໍ່ໃຫ້ຄ້າຂອງມຶນເມົາ ບໍ່ໃຫ້ຄ້າສັດ ຄ້າສັດ ລ້ຽງສັດແລ້ວໄວ້ຖ້າຂ້າ ຫຼືຄ້າຂາຍ ປາດຊີ້ນປາດເນື້ອປາດໜັງມັນກິນນັ້ນນະ ເຄື່ອງດັກສັດໝູ່ນີ້ ຊາວພຸດນະເວັ້ນວ່ານະ. ມິດສາວາຈາ ຄືເວັ້ນຈາກເຄື່ອງຊື້ຂາຍທີ່ເປັນທາງຜິດນະ. ມິດສາແປວ່າທາງຜິດນະ. ນັ້ນລະ ຄືທຳດີມັນຕ້ອງຖືກດີ ຖືກຄົນ ຖືກການນະ ຕໍ່ເນື່ອງນະ. ທຳຈັ່ງໃດຕໍ່ເນື່ອງຕິ ບາງເທື່ອກໍໃຫ້ໃສ່ບາດຄູ່ມື້ບໍ ໃສ່ໄດ້ກໍດີນະ ຄັນໃສ່ບໍ່ໄດ້ແລ້ວກໍຖືສິນ ສະມາທານສິນຫ້ານະ ໄມ່ໂຫດຮ້າຍ ໄມ່ມືໄວ ໄມ່ໃຈເລັວ ໄມ່ຂີ້ປົ່ນ ໄມ່ໝົດສະຕິ ຫ້າຂໍ້ຫຍໍ້ໆ ຮຽກວ່າສິນຫ້າ. ທຳຫ້າເຂົ້າໄປອີກ ມີເມດຕານະ ຄັນເຮົາປາດຖະໜາໃຫ້ຜູ້ອື່ນມີຄວາມສຸກນະ ກໍບໍ່ກ້າໄປຂ້າ ໄປທຳລາຍ ໄປບຽດບຽນ ແມ່ນບໍ່ນະ? ຄັນເຮົາເຫັນຊັບສົມບັດຂອງຜູ້ອື່ນ ປະດຸດກ້ອນຫີນກ້ອນດິນ ບໍ່ແມ່ນຂອງເຮົາ ມັນຊິຫຼົ່ນຫາຍກໍນຳຄືນ ນີ້ ກໍຖືວ່າຮັກສາສິນຂໍ້ສອງ ບໍ່ມືໄວ ບໍ່ວ່າສິນຂໍ້ໜຶ່ງ ເຂົາລະ ຫ້າມຂ້າສັດ ຖ້າຍຸງກັດເຮົາຕ້ອງຕົບ ຈັ່ງຊັ້ນບໍ່ໄດ້ ຫ້າມລັກຊັບ ຖ້າເຂົາຫຼັບເຮົາຕ້ອງຫຍິບ ຈັ່ງຊີ້ ມັນເປັນພາສິດຄົນພານ ບໍ່ແມ່ນຂອງເຮົາ ນຳສົ່ງເກັບໄວ້ກໍໄດ້ນະ. ຂອງຮັກຜົວເມຍ ຮັກດຽວໃຈດຽວ ເພິ່ນຈັ່ງວ່າປະເພນີທາງເຮົາ ບໍ່ວ່າທາງໃດລະ ໃຫ້ຜົວດຽວເມຍດຽວ ໃຫ້ຮັກກັນແພງກັນ. ຜູ້ຍິງເປັນລ້ານບໍ່ງາມປານເມຍເຮົາ ຜູ້ຊາຍມີເປັນຫຼາຍຕໍ່ຫຼາຍລ້ານ ບໍ່ງາມປານ ບໍ່ດີປານຜົວເຮົາ ຈັ່ງຊີ້ນະ. ໃຫ້ໄວ້ໃຈກັນ ເຂົ້າໃຈກັນ ເຫັນໃຈກັນ. ຊີວິດຄູ່ກັບຄູ່ຊີວິດບໍ່ຄືກັນນະ. ຄູ່ຊີວິດນີ້ກໍຄືຢູ່ກັນຈົນຕາຍເນາະ ເທົ່າຍອດທອງກະບອງຍອດເພັດ. ຊີວິດຄູ່ນີ້ນະ ມ່ວນສະໜຸກກັນໄປນະ ຕ້ອງມີສິນສະເໝີກັນ ສັດທາສະເໝີກັນ ມີຄວາມເສຍສະຫຼະສະເໝີກັນ ຈາຄະ ມີປັນຍາສະເໝີກັນ ຮຽກວ່າສົມລົດ ລົດສະເໝີກັນ. ໃນຂໍ້ທີສາມກໍຮັກແພງກັນນະ ບໍ່ໃຫ້ນອກໃຈກັນ. ຂໍ້ທີສີ່ກໍໃຫ້ມີສັດຈະນະ ບໍ່ຕົວະ ບໍ່ຕົ້ມ ບໍ່ຫຼອກ ບໍ່ລວງ ບໍ່ພູດເພີ້ເຈີ້ ບໍ່ພູດເຫຼວໄຫຼ ບໍ່ພູດຄຳຫຍາບ ບໍ່ພູ ບໍ່ເວົ້າກຽດແທງກຽດສີຜູ້ນັ້ນຜູ້ນີ້, ຢ່າທຳຮ້າຍຕົວເອງດ້ວຍຄວາມຄິດ, ຢ່າທຳຮ້າຍມິດດ້ວຍວາຈາ. ຢູ່ຄົນດຽວໃຫ້ລະວັງຈິດ, ຢູ່ຮ່ວມມິດໃຫ້ລະວັງວາຈາ, ຢູ່ຄົນດຽວໃຫ້ລະວັງຄວາມຄິດເທົ່ານັ້ນ.